ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܗܪ ܕܐܟܝ ܕܒܝܕܥܝܐ ܝܬܘܢ، ܐܚܢܢ ܓܘ ܕܐܗܐ ܚܕܐ ܫܢܬܐ ܘܚܕܟܡܐ ܙܘܕܐ ܦܬܚ ܠܢ ܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܕܐܗܐ ܢܝܫܐ ܡܪܘܚܚ ܘܫܦܪܢܚ ܥܠ ܣܦܪܝܘܬܢ، ܥܠ ܚܡܝܬܐ ܕܐܝܬܘܬܢ، ܫܡܢ، ܠܫܢܢ. ܓܘ ܕܐܗܐ ܡܬܚܐ ܥܡ ܪܒܐ ܦܪ̈ܨܘܦܐ ܦܪ̈ܝܫܐ ܓܘ ܕܘܢܝܐ، ܐܝܟ ܕܡܨܝܬܢ ܚܫܠܢ ܡܢ ܩܘܪܒܐ ܝܢ ܒܐܘܪܚܐ ܕSkype ܝܢ ܡܨܥܝ̈ܐ ܐܚܪ̈ܢܐ، ܗܘܡܙܡ ܠܢ ܥܡܝܗܝ، ܦܝܠܡܐ ܕܐܢܝ ܗܡܙܡܝܬ̈ܐ ܕܒܢܝ̈ ܐܘܡܬܢ ܡܘܩܪܒܐ ܠܢ ܠܐܝܩܪܐ ܕܝܘܟܘܢ. ܐܕܝܘܡ ܓܘ ܡܕܝܢܬܐ ܕܬܗܪܢ ܝܘܚ، ܓܘ ܒܝܬܐ ܕܡܝܩܪܐ ܘܡܘܚܒܐ ܪܒܝ ܫܡܥܘܢ ܒܝܬ ܝܫܘܥ ܒܒܪܐ. ܪܒܝ ܫܡܥܘܢ ܚܕ ܡܢ ܟܬܒ̈ܐ، ܚܕ ܡܢ ܪ̈ܒܝܐ ܘܡܠܦܢ̈ܐ ܕܠܫܢܐ ܐܬܘܪܝܐ ܝܠܗ. ܐܝ ܕܐܢܐ ܪܒܐ ܫܢ̈ܐ ܝܠܗ ܟܐ ܝܕܥܢ ܙܘܕܐ ܡܢ 40 ܫܢ̈ܐ ܘ45 ܫܢ̈ܐ. ܐܗܐ ܐܝܩܪܐ ܝܗܒܠܗ ܩܬܢ ܡܝܩܪܐ ܪܒܝ ܫܡܥܘܢ، ܐܬܚ ܓܘ ܒܝܬܗ ܓܘ ܡܕܝܢܬܐ ܕܬܗܪܢ، ܗܡܙܡܚ ܥܡܗ، ܚܙܚ ܪܒܝ ܫܡܥܘܢ ܡܘܕܝ ܣܘܥܪܢܐ، ܡܘܕܝ ܥܒܕܘܬܐ ܗܘܝܐ ܝܠܗ ܓܘ ܡܬܚܐ ܕܚܝܘܬܗ. ܐܢܐ ܪܒܐ ܡܢܗ ܝܕܥܢ، ܐܝܢܐ ܠܐ ܗܡܙܡܢ ܒܘܬ ܕܝܗ، ܓܢܗ ܒܬ ܗܩܝ ܠܗܘܢ ܩܬܘܟܘܢ. ܐܢ ܐܝܬ ܒܨܘܪܝܬܐ ܓܘ ܕܐܢܝ ܙܘܠ ܚܙܘܐ ܘܩܠܐ ܕܡܩܪܘܒܐ ܝܘܚ ܠܐܝܩܪܐ ܕܝܘܟܘܢ، ܒܛܠܒܐ ܝܘܚ ܦܚܠܬܐ. ܐܝܟ ܪܒܐ ܓܗ̈ܐ ܡܘܚܒܪܐ ܝܘܚ، ܐܚܢܢ ܒܐܝܕܬ̈ܐ ܣܦܝܩ̈ܐ ܘܐܢܝ ܦܘܠܚܢ̈ܐ ܥܒܕܐ ܝܘܚ ܐܚܟܝ ܒܪܚ ܚܕ ܐܣܘܪܐ ܒܝܠ ܒܢܝ̈ ܐܘܡܬܢ ܡܢ ܡܕܝܢܬܐ ܠܡܕܝܢܬܐ، ܡܬܐ ܠܡܬܐ، ܐܬܪܐ ܠܐܬܪܐ، ܡܢ ܡܕܢܚܐ ܡܥܪܒܐ، ܓܪܒܝܐ ܘܬܝܡܢܐ. ܘܐܗܐ ܫܘܠܐ ܙܐ ܗܠ ܐܕܝܘܡ ܒܗܝܪܬܐ ܕܝܘܟܘܢ، ܒܡܨܥܝܘܬܐ ܕܝܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ ܠܘܒܠܐ ܝܘܚ ܠܩܕܡܐ. ܐܕܝܐ ܒܬ ܕܪܚ ܫܠܡܐ ܥܠ ܡܝܩܪܐ ܪܒܝ ܫܡܥܘܢ، ܗܘ ܕܝܠܗ ܪܒܝܢ ܘܡܠܦܢܢ. ܚܙܚ ܪܒܝ ܫܡܥܘܢ ܒܘܫ ܙܘܕܐ ܓܢܗ ܡܕܥ ܠܢ ܡܢܝ ܝܠܗ ܪܒܝ ܫܡܥܘܢ. ܫܠܡܐ ܠܘܟܘܢ ܡܝܩܪܐ ܪܒܝ ܫܡܥܘܢ. ܫܠܡܐ ܕܗܘܝ ܠܘܟܘܢ، ܒܫܝܢܐ ܐܬܝܬܘܢ. ܪܒܐ ܥܓܙܬܘܢ ܓܘ ܐܘܠܨܢܬܘܢ، ܦܘܠܚܢܘܟܘܢ ܩܕ ܝܘܢ ܫܡܝܥܗ، ܒܣܝܡܐ ܚܕ ܦܘܠܚܢܐ ܝܠܗ. ܚܝܫܬܘܢ ܠܐܬܪ̈ܘܬܐ ܩܕ ܟܘ ܥܕܢܐ ܐܚܢܢ ܠܐ ܚܫܝܒܐ ܬܡܐ ܐܝܬܠܢ ܐܬܘܪ̈ܝܐ، ܐܝܟ ܕܬܦܠܝܣ، ܐܪܡܢܝܐ ܘܪܘܣܝܐ، ܪܘܣܝܐ ܘܪܒܐ ܕܘܟܢ̈ܐ ܕܪܘܣܝܐ ܚܕܝܪܐ ܝܬܘܢ. ܥܠܬܐ ܕܦܫܡܬܐ ܡܠܬ ܕܝܢ ܐܕܝܐ ܒܙܩܬܐ ܝܠܗ ܓܘ ܟܠܗ ܕܘܢܝܐ. ܠܐ ܡܬܐ ܐܝܬܠܢ، ܠܐ ܒܝܬܐ ܐܝܬܠܢ، ܠܐ ܒܢܝܐ ܐܝܬܠܢ، ܠܐ ܚܕ ܩܛܝܪܐ ܕܥܦܪܐ، ܝܐ ܥܦܪܐ ܐܝܬܠܢ ܩܕ ܐܙܠܚ ܬܡܐ ܓܡܥܚ. ܗܪ ܒܕܐܗܐ ܦܨܠܐ ܚܘܡܝܐ ܝܘܚ ܓܢܢ. ܐܝܟ ܕܐܪܡܢܝ̈ܐ ܟܐ ܐܡܪܝ، ܟܐ ܐܡܪܝ ܪܒܐ ܦܬܘܟܘܢ ܩܘܝܬܐ ܝܠܗ. ܚܕ ܐܪܡܢܝܐ، ܐܢܐ ܟܐ ܪܒܐ ܚܝܢ ܓܘܗ، ܟܐ ܝܕܥܢ ܙܐ ܠܫܢܗ، ܐܡܝܪܗ ܬܝܡܘܢ ܗܘܚ ܣܘܪ̈ܝܐ. ܠܐ ܝܗܘܐ ܢܝܫܘ ܕܕܥܪܝ ܗܘܝ ܣܘܪ̈ܝܐ. ܐܡܝܪܗ ܩܐ ܐܪܡܢܝ̈ܐ ܐܣܘܪܝ ܠܝܢܢܟ، ܝܥܢܝ ܗܘܚ ܐܬܘܪ̈ܝܐ ܢܛܪܚ ܠܗ ܐܝܬܘܬܢ، ܕܐܟܝ ܕܐܢܝ ܠܐ ܝܢܐ ܦܪܝܩܐ. ܚܕ ܝܘܡܐ ܐܢܐ ܥܡ ܚܕ ܐܪܡܢܝܐ ܩܕ ܚܕ ܡܢ ܚܙܡܝܬ̈ܗ ܓܒܝܪܬܐ ܗܘܐ ܩܐ ܚܕ ܡܢ ܚܙܡܢ̈ܐ ܕܝܢ، ܙܘܡܝܐ ܗܘܐ ܒܝܬܢ، ܚܩܪܝ ܩܬܗ، ܐܡܪܝ ܐܚܬܘܢ ܪܒܐ ܨܦܝܝ ܡܠܬ ܝܬܘܢ، ܣܦܪܝܘܬܘܟܘܢ ܚܘܡܝܐ ܝܬܘܢ، ܡܘܪܡܐ ܝܬܘܢ، ܠܐ ܝܬܘܢ ܬܘܠܩܐ. ܓܚܟ ܠܗ، ܐܡܝܪܗ ܐܚܢܢ ܩܬܘܟܘܢ ܟܐ ܐܡܪܚ. ܐܡܝܪܗ ܐܗܐ ܒܒܐ ܕܝܘܟ ܩܕ ܐܕܝܐ ܝܬܝܒܐ ܝܠܗ ܠܐܟܐ، ܡܠܟܐ ܕܝܢ ܚܙܝܘ ܝܠܗ. ܐܝܢܐ ܡܫܝܚܐ ܡܠܟܐ ܕܝܘܟܘܢ ܠܐ ܝܠܗ ܚܙܝܘ. ܐܚܬܘܢ ܚܘܡܝܐ ܝܬܘܢ ܠܫܢܘܟܘܢ ܗܠ ܐܕܝܘܡ. ܡܪܕܘܬܘܟܘܢ ܚܘܡܝܐ ܝܬܘܢ، ܣܦܪܝܘܬܘܟܘܢ ܚܘܡܝܐ ܝܬܘܢ. ܟܡܐ ܦܨܠܐ ܕܐܠܦ ܒܝܬ ܐܝܬܠܘܟܘܢ، ܟܡܐ ܦܨܠܐ ܕܓܪܡܛܝܩܐ ܐܝܬܠܘܟܘܢ، ܟܠܗ ܚܘܡܝܐ ܝܬܘܢ. ܗܪ ܚܕ ܒܪܒܪ ܕܝܢ ܝܬܘܢ، ܫܘܝܐ ܝܬܘܢ ܥܡ ܕܝܢ. ܐܝܢܐ ܒܡܘܕܝ؟ ܒܐܝܕܐ ܣܦܝܩܬܐ. ܐܚܢܢ ܐܕܝܐ ܙܐ ܐܝܬܠܢ ܐܬܪܐ ܡܢܕܪܫ ܟܐ ܙܕܥܚ ܕܚܕ ܝܘܡܐ ܠܫܢܢ ܡܢ ܐܝܕܐ ܝܗܒܚ ܠܗ. ܐܗܐ ܝܠܗ ܩܕ ܐܢܐ ܫܬܒܗܘܪܢ ܒܡܠܬܝ، ܩܕ ܗܠ ܐܕܝܘܡ ܝܘܡܐ ܠܫܢܢ ܚܘܡܝܐ ܗܘܐ. ܚܙܝܡܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܬܘܪ̈ܝܐ ܣܘܓܘܠ، ܚܕ ܡܠܬ ܝܘܚ ܐܝܟ ܒܫܘܪܝܐ ܐܡܝܪܝ، ܠܝܬܠܢ ܠܐ ܪܫܢܘܬܐ، ܠܐ ܥܦܪܐ، ܠܐ ܡܬܐ، ܟܘ ܡܢܕܝ. ܩܐ ܕܝܢ ܟܘܡܪܘܢ ܡܢ ܟܠ ܕܘܟܐ، ܐܚܢܢ ܠܐ ܪܩܠܢ. ܐܚܢܢ ܠܐ ܝܘܚ ܒܘܪܒܙܐ، ܒܘܪܒܙܢ ܝܢܐ. ܚܕܟܡܐ ܐܝܕܬ̈ܐ ܐܝܬܢ ܒܚܕܪܐ ܝܢܐ ܓܘܢ، ܠܐ ܒܥܝ ܕܙܡܚ ܚܕ ܕܘܟܐ. ܒܙܕܥܐ ܝܢܐ ܡܪܕܘܬܢ ܝܣܩܐ ܠܥܠ. ܪܒܐ ܡܢܕܝܢ̈ܐ ܫܡܝܥܐ ܝܘܚ ܩܕ ܡܘܕܝ ܓܘܪܘܝܬܐ ܝܠܗ ܩܐ ܡܠܬܐ ܕܝܢ، ܟܘܡܪܢܐ، ܗܝܓܗ ܡܢ ܒܬܪ ܟܡܪܝܬܢ ܚܝܫܢܐ ܚܙܝܢܐ ܩܕ ܐܢܝ ܕܘܢܐ ܡܘܙܝܢܐ. ܐܚܢܢ ܐܕܝܐ ܒܕܐܗܐ ܙܒܢܐ، ܐܝ ܒܨܘܪܬܐ، ܫܢܬܐ 10 ܟܬܒ̈ܐ ܩܕ ܐܢܐ ܒܫܡܥܐ ܝܘܢ، ܦܝܫܐ ܝܢܐ ܒܘܨܡܢ̈ܐ، ܦܪܝܣܐ ܓܘ ܡܠܬܢ. ܩܪܝܢܢ ܚܕܟܐ، ܟܝܡܐ ܝܢܐ، ܝܢ ܙܘܕܐ، ܠܝܬ ܠܝ ܫܘܠܐ. ܐܝܢܐ ܐܢܝ ܟܬܒ̈ܐ ܦܝܫܐ ܝܢܐ. ܐܢܝ ܟܬܒ̈ܐ ܦܝܫܐ ܝܢܐ، ܗܘܝܐ ܝܢܐ ܚܕ ܓܙܐ. ܩܐ ܛܘܦܣܐ ܐܗܐ ܟܬܒܐ. ܗܘ ܟܬܒܐ ܟܡܐ ܥܬܝܩܐ ܝܠܗ. ܕܘܠܗ ܦܝܫܐ. ܫܩܝܠܘܢ ܒܩܪܝܐ ܝܘܢ. ܐܗܐ ܟܬܒܐ ܕܡܪܝ ܬܐܘܡܐ ܥܒܕܘ. ܒܘܨܡܢܐ ܝܠܗ ܫܢܬܐ ܕ87، 1887. ܡܘܕܝ ܟܬܒܐ ܪܒܝ ܫܡܥܘܢ؟ ܐܗܐ ܟܬܒܐ ܝܠܗ ܦܘܫܩ ܡܠܐ ܒܠܫܢܐ ܥܬܝܩܐ، ܠܫܢܐ ܥܬܝܩܐ. ܐܕܝܐ ܒܐܡܪܝܬܘܢ ܠܫܢܐ ܥܬܝܩܐ ܠܡܘ ܝܠܗ؟ ܚܕ ܐܢܫܐ ܕܩܕ ܠܫܢܐ ܣܘܕܝܐ ܟܠܣܝܩܝܐ ܪܒܐ ܒܩܪܝܐ ܝܠܗ، ܡܢܬܘܝܐ ܝܠܗ ܓܘܗ، ܗܪ ܐܗܐ ܠܫܢܐ ܥܬܝܩܐ ܙܐ ܡܨܝܐ ܝܠܗ ܩܪܝ ܠܗ. ܝܥܢܝ ܠܫܢܐ ܥܬܝܩܐ ܠܐ ܝܠܗ ܠܫܢܐ ܥܬܝܩܐ. ܠܫܢܐ ܕܐܬܘܪܝܐ ܝܠܗ ܓܘ ܚܕ ܕܪܓܐ ܥܠܝܐ. ܐܚܢܢ ܐܕܝܐ ܡܘܕܝ ܝܠܗ ܗܡܙܘܡܐ ܝܘܚ، ܝܗܘܐ ܫܩܠܢ ܨܠܘܬܢ، ܪܩܕܢ، ܫܘܪܢ، ܙܡܪܢ، ܣܪܝܬܢ، ܟܪܒܢ، ܦܠܫܢ، ܟܠܗ ܝܠܗ ܒܕܐܗܐ ܠܫܢܐ. ܐܗܐ ܠܫܢܐ ܕܩܕ ܐܚܢܢ ܡܦܠܘܚܐ ܝܘܚ، ܚܕ ܠܫܢܐ ܝܠܗ ܫܪܘܝܐ، ܝܥܢܝ ابتدایی. ܚܕ ܐܢܫܐ ܕܗܘܐ ܩܪܝܐ 5 ܫܢ̈ܐ، ܐܝ ܙܘܕܐ 6 ܫܢ̈ܐ، ܗܘܐ ܠܗ ܫܪܘܝܐ، ابتدایی. ܐܚܢܢ ܙܐ ܐܗܐ ܠܫܢܢ ܩܕ ܝܘܚ ܡܦܠܘܚܐ ܘܦܪܠܓܐ ܕܓܢܢ، ܝܠܗ ܚܕ ܠܫܢܐ ܫܪܘܝܐ. ܐܝܡܢ ܩܕ ܒܪܚܫܚ ܠܩܕܡܐ، ܒܥܝܚ ܥܒܕܚ ܣܦܪܝܘܬܐ، ܡܛܝܚ ܠܕܗܘ ܠܫܢܐ ܥܬܝܩܐ، ܝܥܢܝ ܠܫܢܐ ܡܨܥܝܐ ܘܕܝܦܠܘܡܛܝܩܝܐ ܘܐܟܕܝܡܝܩܝܐ. ܐܗܐ ܟܬܒܐ ܕܡܪܝ ܬܐܘܡܐ ܥܒܕܘ ܚܕ ܟܬܒܐ ܕܠܟܣܝܩܘܢ ܝܠܗ ܐܟܕܝܡܝܩܝܐ، ܝܥܢܝ ܓܘ سطح دانشگاه ܐܚܢܢ ܒܢܝ̈ ܐܝܪܢ ܬܢܚ ܠܗܘܢ. ܝܥܢܝ ܐܘܪܚܐ، ܝܥܢܝ ܚܕ ܠܫܢܐ ܕܒܝܬ ܨܘܒܐ ܒܠܫܢܐ ܐܬܘܪܝܐ. ܒܕܐܗܐ ܠܫܢܐ ܐܝܟ ܕܒܚܫܒܐ ܝܘܢ، ܕܟܬܘܪ ܝܘܣܦ ܩܘܙܝ ܐܗܐ ܠܫܢܐ ܓܘ مستنصرية ܕܒܓܕܕ ܟܐ ܗܘܐ ܡܩܪܘܝܐ. ܐܚܢܢ ܚܙܐ ܠܢ ܬܡܐ ܬܪܝ ܬܠܡܝ̈ܕܐ ܦܪ̈ܝܫܐ ܥܪ̈ܒܝܐ ܒܕܐܗܐ ܠܫܢܐ ܒܩܪܝܐ ܝܗܘܘ، ܡܩܪܘܝܐ ܝܗܘܘ ܬܡܐ. ܐܝܢܐ ܩܐ ܕܝܢ ܐܗܐ ܠܫܢܐ ܣܘܕܝܐ ܩܕ ܝܠܗ، ܐܗܐ ܟܬܒܐ ܩܕ ܝܠܗ ܕܗܟܝܡ ܦܝܪܐ ܣܪܡܣ، ܚܕ ܟܬܒܐ ܝܠܗ ܚܒܪ̈ܢܐ ܕܩܕ ܝܢܐ ܡܘܦܠܚܐ ܓܘܢ ܓܘ ܟܬܝܒ̈ܬܢ، ܠܐܟܐ ܦܘܫܩܐ ܠܗ ܡܢ ܠܫܢܐ ܣܘܪܝܝܐ ܥܠ ܠܫܢܐ ܣܘܪܝܝܐ. ܐܗܐ ܝܠܗ ܚܕ ܟܘܢܫ ܚܒܪ̈ܐ. ܐܢܝ ܚܒܪ̈ܐ ܕܩܕ ܦܝܫܐ ܝܢܐ ܟܬܝܒܐ ܫܪܘܐܝܬ، بطور ابتدایی، ܠܐܟܐ ܦܘܫܩܐ ܠܗ ܡܢ ܣܘܪܝܝܐ ܥܠ ܠܫܢܐ ܣܘܪܝܝܐ. ܚܕ ܫܘܦܪܐ ܐܝܬܠܗ ܐܗܐ ܟܬܒܐ ܕܗܟܝܡ ܦܝܪܐ ܣܪܡܣ، ܐܗܐ ܝܠܗ ܩܕ ܓܘܗ ܒܟܬܒܐ ܝܠܗ ܐܗܐ ܚܒܪܐ ܓܓܪܘܦܝܐ، ܐܡܪܐ ܪܫܡܘ ܕܐܪܥܐ، ܦܫܘܩܐ ܝܠܗ. ܐܝܢܐ ܩܕܡ ܓܓܪܘܦܝܐ ܟܬܝܒܐ ܝܠܗ ܐܗܐ ܚܒܪܐ ܢܘܟܪܝܐ ܝܠܗ. ܐܢܐ ܚܒܪ̈ܢܐ ܢܘܟܪܝܐ ܩܕ ܥܒܝܪܢ ܐܚܢܢ ܡܘܦܠܚܐ ܝܘܚ، ܐܡܪܐ ܢܘܟܪܝܐ ܝܢܐ. ܐܢ ܕܠܐ ܝܢܐ ܢܘܟܪܝܐ، ܕܓܢܢ ܝܢܐ، ܒܟܬܒܐ ܝܠܗ ܐܢܐ ܚܒܪ̈ܢܐ ܢܩܒܬܢܝ̈ܐ ܝܢܐ ܝܢ ܕܟܪܢܝܐ. ܓܢܪܐ، ܓܢܪܐ ܐܡܪܐ ܕܟܪܢܝܐ ܝܠܗ. ܝܥܢܝ ܟܘܪܗܢܐ، ܝܥܢܝ goitre. ܓܣܘܪ ܐܡܪܐ ܢܘܟܪܝܐ ܝܠܗ، ܝܥܢܝ ܠܒܝܒܐ، ܠܒܢܐ، ܐܡܪܬ ܩܫܕܪܬܐ. ܩܐ ܛܘܦܣܐ ܠܐܟܐ ܐܓܘܪ ܕܐܗܐ ܟܬܒܐ ܩܕ ܩܪܬ، ܗܘܐ ܚܘܬ ܐܝܕܘܟ، ܚܕ ܟܬܒܐ ܩܕ ܝܘܬ ܒܩܪܝܐ، ܒܬ ܦܩܕ ܒܚܕܟܡܐ ܚܒܪ̈ܢܐ، ܚܫܚܬܐ، ܝܩܘܝܪ̈ܐ، ܦܬܘܚ ܠܐܟܐ، ܒܚܙܝܐ ܝܘܬ ܠܐܟܐ ܐܝܬ. ܠܐ ܝܘܢ ܒܐܡܪܐ ܟܠܗ ܠܐܟܐ ܐܝܬ، ܐܚܢܢ ܥܠ ܕܐܗܐ ܪܒܐ ܦܠܝܚܐ ܝܘܚ. ܒܨܘܪܘܝܬ̈ܐ ܪܒܐ ܐܝܬܠܗ. ܐܝܢܐ ܐܝܡܢ ܕܩܕ ܐܗܐ ܗܘܝܐ ܝܠܗ ܚܘܬ ܐܝܕܢ، ܚܕ ܕܪܝܐ ܗܝܪܬܐ ܗܘܝܐ ܝܠܗ ܗܝ ܥܕܢܐ ܕܩܕ ܐܚܢܢ ܚܕ ܟܬܒܐ ܒܠܫܢܐ ܣܘܪܝܝܐ ܒܩܪܝܐ ܝܘܚ. ܝܢ ܗܝ ܥܕܢܐ ܒܥܝܚ ܟܬܒܚ، ܗܝ ܥܕܢܐ ܩܕ ܒܥܝܚ ܟܬܒܚ، ܒܬ ܦܩܚ ܒܚܕܟܡܐ ܡܢܕܝܢ̈ܐ، ܩܐ ܛܘܦܣܐ، ܐܡܪܚ ܒܚܕ ܣܘܪܗܒܐ ܒܪܚܫܐ ܝܗܘܐ. ܐܡܪܢ ܣܘܪܗܒܐ ܒܣܡܟܐ ܛܝܠܗ ܝܢ ܒܨܕܐ. ܒܐܬܝܐ ܝܠܗ ܠܐܟܐ ܐܗܐ ܟܬܒܐ ܕܥܒܕܝܫܘܥ ܡܠܟܘ ܒܢܝܡܝܢ ܕܐܫܝܬܐ، ܩܕ ܝܠܗ ܟܬܝܒܗ. ܐܗܐ ܟܬܒܐ ܓܫܘܩܚ ܥܠܗ، ܒܚܙܝܐ ܝܘܚ ܩܕ ܠܐܟܐ ܣܘܪܗܒܐ ܒܣܡܟܐ ܕܟܬܝܒܗ ܝܠܗ. ܪܒܐ ܙܐ ܫܪܝܪܐܝܬ ܟܬܝܒܗ ܝܠܗ. ܠܝܬ ܚܠܛܐ ܓܘܗ. ܟܬܒܗ ܝܠܗ ܥܒܕܝܫܘܥ ܡܠܟܘ ܓܝܘܪܓܝܣ ܕܐܫܝܬܐ. ܐܝܡܢ ܕܐܚܢܢ ܒܥܝܚ ܟܬܒܚ ܚܕ ܡܢܕܝ، ܠܐ ܝܘܚ ܒܝܕܥܝܐ ܝܠܗ ܒܘܘ، ܒܒܝܬ، ܒܗܐ، ܒܐܠܦ، ܒܣܡܟܬ، ܒܨܕܐ، ܝܢ ܬܘ، ܡܪܐ ܕܛܦܐ، ܬܐ، ܦܝܫܚ ܐܣܝܐ. ܩܡܘ؟ ܣܒܒ ܠܝܬܠܢ ܗܘܝܐ ܡܕܪܫܝܬܐ ܩܕ ܡܢ ܫܘܪܝܐ ܡܠܦܝ ܠܢ ܗܠ ܕܐܗܐ ܝܘܡܐ. ܗܘ ܡܢܕܝ ܕܐܚܢܢ ܝܘܚ ܝܠܝܦܗ، ܓܢܢ ܫܩܝܠܐ ܝܘܚ ܟܬܒ̈ܐ ܕܡܢ ܩܕܡ ܓܢܢ. ܐܢܝ ܫܩܝܠܚ ܩܪܝܐ ܝܘܚ، ܝܠܝܦܐ ܝܘܚ ܡܢ ܦܬܐ ܕܐܢܝ. ܒܫܩܠܚ ܒܟܬܒܚ ܟܬܝܒ̈ܬܐ، ܡܚܒܪ̈ܝܬܐ، ܪܘܙܢܡܐ، ܟܬܒܐ ܒܟܬܒܐ ܝܘܚ، ܒܣܢܩܐ ܝܘܚ ܠܫܪܪܐ. ܠܐ ܓܢܢ ܟܘܡܐ ܕܒܥܝܐ ܝܘܚ ܟܬܒܚ، ܩܕ ܕܪܚ ܒܘܠܒܠܐ. ܦܬܚܚ ܐܢܝ ܠܟܣܝܩܘܢܐ ܕܡܪܝ ܬܐܘܡܐ ܥܒܕܘ، ܝܢ ܕܡܝܩܪܐ ܥܒܕܝܫܘܥ ܡܠܟܘ ܓܝܘܪܓܝܣ ܕܐܫܝܬܐ، ܩܕ ܐܢܐ ܬܦܝܩ ܠܝ ܒܝܗ ܓܘ ܐܪܒܝܠ، ܚܕ ܓܢܒܪܐ ܝܗܘܐ، ܥܡܗ ܝܗܘܐ ܫܘܫܢ ܩܨܪܝܬܐ. ܪܒܐ ܨܦܝܝ ܝܕܥܢܬܐ ܕܠܫܢܐ، ܪܒܐ ܫܦܝܪܐ ܒܩܪܝܐ ܝܗܘܐ، ܪܒܐ ܫܦܝܪܐ ܒܟܬܒܐ ܝܗܘܐ. ܗܝܘܪ ܠܗ، ܝܥܢܝ ܐܝܕܐ ܐܝܕܐ ܝܗܒܢܐ ܒܟܬܒܢܐ ܪܒܐ ܟܬܝܒ̈ܬܐ ܫܦܝܪ̈ܐ ܐܝܬܠܗܘܢ. ܢܝܫܝ ܐܗܐ ܝܠܗ، ܐܗܐ ܠܟܣܝܩܘܢ ܩܕ ܝܠܗ ܗܠܩܐ ܕܠܫܢܐ، ܐܗܐ ܗܠܩܐ ܕܠܫܢܐ ܝܐ برأم اللغات، ܥܒܕܝܫܘܥ ܡܠܟܘ ܐܫܝܬܐ، ܐܗܐ ܗܪ ܟܡ ܐܝܟ ܠܟܣܝܩܘܢ ܕܡܪܝ ܬܐܘܡܐ ܥܒܕܘ ܦܝܫܐ ܝܠܗ ܡܘܪܝܙܐ، ܝܐ ܒܕܐܗܐ ܢܝܫܐ، ܡܥܢܝܐ ܐܗܐ ܝܠܗ ܩܕ ܥܩܪܐ ܕܡܠܬܐ ܫܩܝܠܗ ܝܠܗ ܟܘܡܐ ܕܦܝܫܐ ܝܠܗ ܬܪܝܨܐ ܡܢ ܥܩܪܐ ܕܡܠܬܐ ܠܐܟܐ ܓܘ ܕܐܗܐ ܟܬܒܐ ܟܬܝܒܗ ܝܠܗ. ܦܘܫܩܗ ܠܐ ܝܠܗ ܠܫܢܐ ܣܘܪܝܝܐ، ܐܠܐ ܝܠܗ ܒܠܫܢܐ ܥܪܒܝܐ. ܩܐ ܕܝܢ ܐܝܪܢܝ̈ܐ ܐܗܐ ܠܐ ܝܠܗ ܒܪܝܐ ܚܕ ܥܣܩܘܬܐ، ܩܕ ܡܨܝܚ ܡܥܢܝܐ ܕܚܫܚܬܐ ܕܩܕ ܣܢܝܩܐ ܝܘܚ ܐܠܗ ܠܐܟܐ ܡܫܟܘܚܐ ܝܘܚ. ܫܒܘܩ ܡܢ ܕܐܝܢ، ܡܘܠܝܐ ܝܢ dictation ܕܐܗܐ ܠܫܢܐ ܡܐܟܐ ܒܝܠܦܐ ܝܘܚ. ܐܠܗܐ ܝܗܒܠ ܩܐ ܗܕܟܐ ܓܢܬ̈ܐ ܚܝ̈ܐ ܪܒܐ ܙܘܕܐ ܩܕ ܡܨܝ ܦܠܚܝ ܩܐ ܡܠܬܢ. ܐܝܬܠܢ ܚܕ ܠܟܣܝܩܘܢ ܐܚܪܢܐ ܩܕ ܝܠܗ ܡܢ ܥܪܒܝ ܥܠ ܠܫܢܐ ܕܣܘܪܝܝ ܒܫܡܐ ܕܒܗܪܐ. ܐܗܐ ܦܝܫܐ ܝܠܗ ܒܘܨܡܢܐ ܠܡܒܕܐ ܒܕܡܫܝܬܐ. ܫܘܕܪܘܢ ܩܬܝ ܡܢ ܦܬܐ ܕܐܗܐ ܙܐ ܪܒܐ ܚܒܪ̈ܢܐ ܩܕ ܐܚܢܢ ܐܝܬܠܢ ܒܠܫܢܐ ܕܦܪܣܬ ܟܐ ܒܥܝܚ ܩܕ ܫܚܠܦܚ ܠܗܘܢ ܥܠ ܠܫܢܐ ܐܬܘܪܝܐ، ܡܢ ܕܐܗܐ ܠܟܣܝܩܘܢ ܫܩܠܚ ܝܘܬܪܢܐ. ܣܒܒ ܥܪܒܝܬ، ܦܪܣܬ ܟܐ ܕܡܝ ܠܘܝܕܠܐ، ܥܩܪܐ ܕܠܫܢܐ ܦܪܣܝܐ ܬܠܝܐ ܝܠܗ ܥܠ ܠܫܢܐ ܥܪܒܝܐ. ܡܢ ܬܡܐ ܦܝܫܐ ܝܠܗ ܬܪܝܨܐ ܩܐ ܕܝܢ ܪܒܐ ܗܘܐ ܠܗ ܗܣܢܝ، ܝܢ ܥܣܩܘܬܐ ܠܐ ܝܠܗ ܒܪܝܐ. ܢܝܫܝ ܡܢ ܕܐܗܐ ܚܒܪ̈ܢܐ، ܐܢܝ ܟܬܒ̈ܐ، ܐܗܐ ܝܠܗ ܩܕ ܐܗܐ ܡܠܬܢ ܒܕܐܢܝ ܟܬܒ̈ܐ، ܒܕܐܢܝ ܟܬܝܒ̈ܬܐ ܕܗܕܟܐ ܓܢܬ̈ܐ ܡܢ ܩܕܡ ܕܝܢ ܘܒܙܒܢܐ ܕܝܢ، ܝܢ ܡܢ ܒܬܪ ܕܝܢ ܒܬ ܐܬܝ، ܐܢܝ ܒܬ ܟܬܒܝ ܠܗܘܢ، ܐܗܐ ܠܫܢܐ ܠܐ ܫܒܩܝ ܦܪܩ، ܠܐ ܫܒܩܝ ܡܢ ܦܐܫ ܩܛܝܥܐ، ܠܐ ܫܒܩܝ ܒܪܙ ܐܗܐ ܠܫܢܐ. ܐܗܐ ܣܦܪܝܘܬܐ، ܐܘܚܙܐ ܐܗܐ ܠܫܢܐ ܒܣܝܡܐ ܝܠܗ. ܐܘܚܙܐ ܙܒܢܐ ܕܐܗܐ ܠܫܢܐ ܓܘ ܡܠܬܐ، ܙܢܝܐ ܕܐܗܐ ܠܫܢܐ ܓܘ ܡܠܬܐ، ܣܘܪܥܦܐ ܕܡܠܬܐ ܕܐܗܐ ܠܫܢܐ، ܐܘܚܙܐ ܪܘܝܚܢܐ، ܩܕ ܚܕ ܡܝܩܪܐ ܡܢܚܐ ܫܩܝܠ ܟܬܒܐ ܐܬܐ ܠܗ ܟܣܠܝ ܩܕ ܟܕ ܗܘ ܬܫܥܐ ܠܫܢ̈ܐ ܒܟܡܝܠܘܬܐ ܟܐ ܝܕܥ ܗܘܐ ܠܗܘܢ، ܩܬܝ ܐܡܝܪܗ ܒܫܪܪܐ، ܐܗܐ ܠܫܢܐ ܕܝܢ ܒܘܫ ܕܝܦܠܘܡܛܝܩܝܐ ܝܠܗ ܡܢ ܠܫܢܐ ܕܦܪܢܣܐ، ܩܕ ܗܘ ܠܫܢܐ ܕܦܪܢܣܐ ܡܢ ܦܪܢܣܝܐ ܙܐ ܒܘܫ ܨܦܝܝ ܟܐ ܝܕܥ ܗܘܐ ܠܗ. ܐܗܐ ܠܫܢܢ ܒܣܝܡܐ، ܐܝܬ ܠܗ ܪܗܛܪܘܬܐ ܩܐ ܫܡܥܬܐ، ܦܪܝܫܐܝܬ ܐܗܐ ܠܫܢܐ ܕܝܢ ܚܫܝܚܐ ܝܠܗ ܩܐ ܡܘܫܚܬܐ. ܩܐ ܒܘܬ ܗܕܐ ܝܠܗ ܒܙܒܢܐ ܠܫܢܐ ܕܝܢ ܒܡܘܫܚܬܐ ܦܝܫܐ ܝܠܗ ܟܬܝܒܐ. ܩܡܘ؟ ܣܒܒ ܡܩܦܝܬܐ ܕܓܘܗ ܦܪܝܛܐ ܝܠܗ. ܒܗܣܢܝܘܬܐ ܩܦܝܬܐ ܒܐܬܝܐ ܝܠܗ ܠܐܝܕܐ. ܟܝܘܠܐ ܩܦܝܬܐ ܗܘܝܐ ܝܠܗ ܚܕ ܡܫܘܚܬܐ. ܐܕܝܐ ܫܘܪܝܐ ܝܢܐ ܐܘܦ ܐܢܐ ܡܚܝܠܘܬܝ ܩܕ ܠܐ ܡܨܢ ܡܘܫܚܬܐ ܟܬܒܢ، ܩܬܝ ܥܣܩܐ ܝܠܗ، ܣܒܒ music ܨܦܝܝ ܠܐ ܝܕܥܢ، ܢܬܝܬܝ ܠܐ ܡܨܝ music ܫܩܠܝ ܠܗ. ܚܕ ܡܢ ܬܠܡܝ̈ܕܝ، ܠܐ ܒܥܝܢ ܫܡܗ ܝܗܒܢ ܠܗ، ܛܠܒ ܠܗ ܡܢܝ ܐܢܐ ܡܘܫܚܬܐ ܠܐ ܟܬܒܢ. ܐܠܐ ܡܘܫܚܬܝ ܟܬܒܢ ܠܗܘܢ ܡܘܫܚܬܐ ܕܚܐܪܘܬܐ، ܝܥܢܝ ܦܪܣܬ ܟܐ ܐܡܪܝ شعر آزاد. ܐܗܐ ܝܠܗ ܩܕ ܝܢܐ، ܓܢܝ ܩܐ ܓܢܝ ܟܐ ܚܙܢ ܕܘܠܗ ܒܐܬܝܐ ܝܠܗ ܩܦܝܬܐ ܓܘܗ. ܐܢ ܗܘܝܐ ܥܕܢܐ، ܚܕܟܡܐ ܡܢ ܕܐܢܝ ܟܬܝܒ̈ܬܝ ܒܬ ܩܪܢ ܠܗܘܢ ܩܐ ܕܝܘܟܘܢ. ܡܝܩܪܐ ܘܠܘܕܝܐ، ܐܢܐ ܡܢ ܦܘܡܝ ܦܠܛ ܠܗ ܚܕ ܡܢܕܝ ܩܕ ܚܕ ܡܢ ܬܠܡܝ̈ܕܝ ܐܡܝܪܗ ܐܢܬ ܠܐ ܟܬܒܬ ܡܘܫܚܬܐ، ܟܬܘܒ ܡܡܠܠܐ ܫܪܝܐ. نثر، ܠܐ نظم. ܐܡܝܪܝ ܩܡܘ ܡܝܩܪܐ، ܠܐ ܒܥܝܢ ܫܡܗ ܝܗܒܢ، ܗܘ ܓܢܗ ܒܫܡܥܝ ܠܗ ܒܝܕܥ ܐܢܐ ܐܡܪܢ ܡܢܝ ܝܠܗ. ܗܘ ܝܗܘܐ ܚܕ ܡܝܩܪܐ ܪܒܐ ܝܠܝܦܐ، ܐܝܬ ܗܘܐ ܠܗ master ܓܘ ܠܫܢܐ ܕܦܪܣܬ ܘܥܪܒܝܬ، ܡܘܕܝ ܕܠܐ ܩܪܐ ܠܢ ܠܫܢܐ ܣܘܪܝܝܐ، ܪܒܐ ܨܦܝܝ ܚܫ ܠܗ ܠܩܕܡܐ. ܫܒܘܩ ܡܢ ܕܐܢܝ ܒܢܝ̈ ܝܠܘܕ̈ܐ ܩܪܐ ܠܗܘܢ ܠܫܢܐ ܣܘܪܝܝܐ، ܡܘܩܪܝܐ ܠܗ، ܐܕܝܐ ܟܠܗ ܝܢܐ ܡܩܪܝܢ̈ܐ. ܐܠܗܐ ܢܛܪ ܠܗܘܢ ܟܠ ܛܝܦܐ، ܐܠܗܐ ܡܢܚ ܠܒܒܐ ܕܐܒܘܢ ܩܕ ܗܘܨܠ ܪܒܐ ܒܢܘܢ̈ܐ، ܒܢܘܢ̈ܐ ܗܘܨܠܢܐ ܒܢܘܢ̈ܐ ܪܒܐ. ܡܢܕܝ ܟܬܝܒ ܠܝ، ܗܘ ܩܕ ܗܕܟܐ ܐܡܝܪܗ، ܐܗܐ ܡܢܕܝ ܟܬܝܒܘܢ، ܠܐ ܝܘܢ ܒܝܕܥܝܐ ܐܡ ܫܢܬܐ ܝܠܗ، ܫܢܬܐ ܕ86 ܐܗܐ ܟܬܝܒܘܢ، ܐܗܐ ܝܠܗ ܚܠܝܛܝ. ܟܐ ܡܨܢ ܩܪܢ ܠܗ؟ ܠܐ ܫܟ. ܒܚܫܒܢ ܟܬܝܒܬܝ ܙܐ ܡܨܝܬ. ܒܬ ܩܪܢ ܠܗ، ܐܢܐ ܠܐ ܡܨܢ ܩܪܢ ܠܗ. ܟܬܒܐ ܩܪܝ ܠܗ، ܒܘܫ ܝܠܗ ܡܦܪܡܢܬܐ، ܒܘܫ ܒܬ ܥܒܪܐ ܓܘ ܐܢܐ ܐܡܝܪܝ ܐܗܐ ܫܢܬܐ ܕ86 ܟܬܝܒܐ ܝܘܢ، ܟܘܝܬ ܚܕ ܓܘ ܩܪܝܬܝ ܚܕ ܓܗܐ ܥܒܪܢ ܡܢ ܥܠܘܗ، ܐܝܢܐ ܫܘܚܠܦܐ ܒܝܗ ܓܘ ܪܒܐ ܫܢ̈ܐ. ܠܐ، ܠܐ ܝܘܢ ܫܘܚܠܦܐ، ܗܪ ܕܐܟܝ ܕܝܠܗ ܠܐ، ܓܢܗ ܝܐ ܫܘܚܠܦܬܐ. ܠܐ، ܐܢܐ ܓܢܝ ܫܘܚܠܦܐ ܝܘܢ ܩܕ ܠܐ ܡܨܢ ܩܪܢ ܠܗ ܨܦܝܝ. ܐܗܐ ܝܠܗ ܚܠܝܛܝ، ܒܪܘܢܝ ܓܘܪ، ܓܒܘܪ ܕܫܠܝܐ ܪܘܚܘܟ ܓܡܪ ܦܓܪܘܟ، ܕܚܙܝ ܥܝܢܘܟ ܠܙܪܥܐ ܕܝܘܒܠܐ ܚܪܝܙܐ ܠܓܒܢܘܟ. ܒܗܝ ܕܪܫܐ ܝܠܗ ܓܘܪܐ، ܦܓܪܐ ܝܠܗ ܒܟܬܐ، ܪܫܐ ܕܠܐ ܦܓܪܐ، ܦܓܪܐ ܕܠܐ ܪܫܐ، ܩܘܪܡܬܐ ܝܢܐ ܣܦܝܩܐ، ܪܘܦܝܐ ܚܘܬ ܐܩܠܐ. ܚܙܝܬܘܢ ܠܐܟܐ ܚܕ ܪܗܛܪܘܬܐ ܐܝܬܢ. ܗܕܘܢܐ ܡܛܝ ܫܢܘܟ ܠܓܡܝܪܘܬܐ، ܣܡܒܝܠܐ ܕܣܦܘ̈ܬܘܟ ܕܣܪܩܐ ܝܢܐ، ܣܥܪܐ ܕܦܬܘ̈ܬܘܟ ܠܐ ܒܦܪܩܐ. ܩܠܘܟ ܗܘܐ ܠܗ ܚܠܝܡܐ، ܚܪܘܫܬܐ ܕܩܕܠܘܟ ܝܠܗ ܟܬܝܪܬܐ. ܗܡܐ ܠܐ ܝܘܢ ܒܚܙܝܐ ܒܝܘܟ ܒܦܝܫܐ ܢܝܫܢܩܐ ܕܛܠܝܘܬܐ. ܗܐ ܓܒܪܐ ܝܘܬ ܓܢܒܪܐ، ܗܪ ܟܡܐ ܐܝܟ ܕܗܘ ܒܒܘܟ ܡܢܚܐ. ܒܡܬܚܬ ܫܡܢ̈ܐ ܙܪܝܥ ܠܗܘܢ ܕܡܥ̈ܐ ܠܨܨܢ̈ܐ. ܨܡܝܨܐ ܕܝܡܐ ܐܪܡܠܬܐ، ܡܫܝܐ ܠܗ ܒܫܦܘܠܐ ܕܒܪܘܢܗ. ܗܘܐ ܠܗ ܩܐ ܙܘܕܐ ܓܘ ܦܬܐ ܕܒܪܘܢܗ، ܚܙܐ ܠܗ ܕܫܬܝܩܐ ܝܠܗ ܝܠܐ. ܦܘܟܪܗ ܠܩܘܚܗ، ܐܝܢܐ ܩܘܚܐ، ܩܘܚܐ ܕܚܕ ܓܒܪܐ ܓܡܝܪܐ. ܬܘܢܚ ܠܗ ܓܢܗ ܒܓܢܗ ܘܐܡܝܪܗ: ܚܛܝܬܐ ܝܠܗ ܦܐܫ ܝܠܐ ܕܠܐ ܓܘܪܐ ܘܕܠܐ ܒܟܬܐ. ܝܡܝ ܟܐ ܐܡܪܐ ܗܘܐ: ܒܟܬܐ ܟܐ ܕܡܝܐ ܠܡܠܚܐ ܕܒܙܒܩܬ ܠܗ ܥܠ ܒܣܪܐ. ܟܕ ܦܐܫ ܒܣܪܐ ܢܝܐ، ܟܐ ܣܪܐ ܩܐ ܗܠ ܪܡܫܐ ܘܟܐ ܚܡܩ. ܐܝܢܐ ܡܠܚܐ ܟܐ ܚܠܨܐ ܠܗ ܕܚܫܚ ܩܐ ܐܟܠܐ. ܐܘܪܙܐ ܕܠܐ ܒܟܬܐ ܟܐ ܝܗܒܠ ܪܝܚܐ ܕܛܢܦܘܬܐ، ܘܠܐ ܩܫܕܪ ܐܢܫܐ ܠܟܠܝܐ ܥܡܗ. ܩܝܡ ܠܗ ܝܡܐ ܡܢ ܫܘܦܗ ܘܒܟܪܒܐ ܢܫܪܗ ܠܓܒܐ ܕܒܪܘܢܗ ܘܐܡܝܪܗ: ܕܒܪܝ ܡܢ ܕܗܝ ܩܙܝܬܘܟ، ܝܥܢܝ ܪܘܙܢܡܘܟ، ܣܦܪܝܘܡܘܟ. ܗܐ ܦܟܪ ܚܙܝ ܡܘ ܝܘܢ ܒܐܡܪܘܟ. ܓܘܪ، ܕܘܠܗ ܒܐܬܝܐ ܪܝܚܘܟ، ܒܣܪܝܐ ܝܘܬ، ܟܠܬ̈ܐ ܕܚܠܬܘܟ ܒܢܒܪܐ ܝܢܐ ܡܢܘܟ، ܒܬ ܒܨܪ ܐܝܩܪܘܟ ܐܢ ܠܐ ܓܘܪܬ. ܡܢܬܐ ܝܠܗ ܡܢ ܡܪܝܐ، ܐܝܬܠܘܟ ܫܘܠܐ، ܐܝܬܠܘܟ ܒܘܠܓܢܐ، ܙܒܢܚ ܠܡܚܕܟܡܐ ܩܛܥܬ̈ܐ ܕܚܩܠܢ̈ܐ ܕܡܢ ܒܒܘܟ ܦܝܫܐ، ܥܡ ܕܐܢܝ ܙܪܕܐ ܡܪܕܐ ܙܒܢܐ ܕܟܠܘܬܝ، ܒܬ ܙܒܢܚ ܚܕ ܡܡܪܐ ܙܥܘܪܐ ܒܘܫ ܪܘܝܚܐ ܡܢ ܕܐܗܐ ܕܐܝܬܠܢ. ܒܒܝ ܟܐ ܐܡܪ ܗܘܐ: ܒܟܬܐ ܡܢܐ ܝܠܗ ܩܕ ܐܠܗܐ ܒܪܝܐ ܠܗ ܩܐ ܐܘܪܙܐ. ܒܪܘܢܝ، ܫܡܥ ܕܐܡܪܢܘܟ، ܐܢ ܒܥܝ ܠܘܟ ܟܠܗ ܚܬܘ̈ܬܘܟ، ܚܒܩܝ ܠܘܟ ܚܠܬܘ̈ܬܘܟ، ܢܫܩܝ ܠܘܟ ܥܡܬܘ̈ܬܘܟ، ܚܘܪܙܘ̈ܬܘܟ، ܠܐ ܒܣܡܝ ܠܘܟ ܐܝܟ ܚܕܐ ܠܟܣܬܐ ܕܥܝܢܐ ܚܒܝܛܬܐ ܒܒܪܣܡܬܐ ܕܒܟܬܘܟ. ܗܡܢ ܒܪܘܢܝ، ܡܢܫܩܬܘ ܟܐ ܕܩܪܐ ܒܐܠܦܝ̈ܐ ܕܚܬܘ̈ܬܐ ܘܝܡܬ̈ܐ. ܗܡܙܡܢ ܕܡܪܝܐ ܝܠܗ ܒܪܘܢܝ، ܫܒܩ ܐܢܫܐ ܠܒܒܗ ܘܠܝܡܗ، ܡܛܐ ܠܒܟܬܗ. ܚܠܝܬܐ ܝܠܗ ܒܟܬܐ ܒܘܫ ܡܢ ܕܒܫܐ، ܓܘܪ ܒܪܘܢܝ، ܕܠܐ ܕܝܫܐ ܠܘܟ ܚܫܐ. ܚܠܝܬܐ ܝܠܗ ܒܟܬܐ ܒܘܫ ܡܢ ܕܒܫܐ، ܓܘܪ ܒܪܘܢܝ، ܕܠܐ ܕܝܫ ܠܘܟ ܚܫܐ. ܡܘܪܝ ܚܙܝܢ ܒܪܘܢܝ، ܠܐ ܒܥܝܬ ܓܘܪܬ؟ ܣܘܝܠܐ ܒܪܫܝ ܚܘܠܐ ܝܘܬ. ܩܝܡ ܠܗ ܝܠܐ ܡܢ ܥܠ ܟܘܪܣܝܗ، ܟܘܪܡܚܐ ܠܗ ܩܙܝܬܗ ܘܥܒܝܕܐ ܠܗ ܩܛܝܐ ܕܓܘ ܐܝܕܗ، ܐܡܝܪܗ: ܪܒܐ ܝܘܬ ܗܓܘܓܝ ܩܐ ܓܘܪܐ، ܠܐ ܗܘܝܐ ܡܘܫܚܬܐ ܝܘܬ، ܓܠܝ ܠܗ ܩܬܝ ܡܢܝ ܝܠܗ ܩܪܡܬܗ ܗܘܢܟ. ܠܐ ܗܘܝܐ ܐܝ ܕܝܠܗ ܦܪܬܘܠܐ ܒܪ ܫܘܫܢ ܒܪܬܟ، ܫܦܫܘܦ ܠܗ ܒܫܦܘܠܐ ܕܒܪܘܢܟ. ܚܝܐ ܓܢܘܟ، ܗܪ ܟܡܐ ܕܘܡܢܟ ܕܒܒܘܟ ܟܐ ܩܪܝ ܗܘܐ ܠܗܘܢ ܟܠܗ ܠܒܘ̈ܬܐ. ܐܝܟ ܕܐܠܗܐ ܡܘܚܙܝܐ ܠܗ ܠܥܝܐ ܩܐ ܐܠܝܥܙܪ ܢܙܝܪ ܕܒܒܢ ܐܒܪܗܡ، ܗܕܟܐ ܙܐ ܡܘܚܙܝܐ ܠܗ ܡܪܝܐ ܒܪܬܐ ܩܬܢ. ܐܡܪܐ ܝܠܗ ܗܪ ܩܐ ܐܫܬܐ ܝܪ̈ܚܐ ܒܬ ܡܠܦܢ ܠܗ ܠܫܢܐ ܕܐܢܓܠܝܙܝܐ. ܪܒܐ ܨܦܝܝ ܙܐ ܗܡܙܘܡܐ ܝܠܗ ܒܠܫܢܐ ܕܐܬܪܐ. ܝܡܝ، ܫܒܘܩ ܠܝ ܫܠܢ، ܚܦܪܟܐ ܠܐܩܠܝ ܟܠܢ. ܗܝܓܗ ܒܬ ܓܘܪܢ، ܐܝܟ ܕܐܡܪܝ، ܟܠܒܐ ܡܢ ܓܪܡܐ ܠܐ ܥܒܪ. ܐܝܢܐ ܒܘܬ ܕܗܝ ܢܘܟܪܝܬܐ ܩܕ ܚܕ ܗܕܟܐ ܗܘܢܐ ܝܠܗ ܩܪܡܬܗ، ܫܘ ܥܕܢܐ ܠܐ ܬܚܡܢܬ. ܐܠܝܦܬܗ، ܡܠܦܬܗ ܥܡ ܠܫܢܐ ܕܐܢܓܠܝܙܘ، ܫܘܬ ܐܟܠ ܠܗ ܐܗܐ ܪܫܝ. ܚܫܒܬ ܦܬܘܚܬܐ ܕܥܠ ܟܘܪܬܐ ܕܣܘܠܝܬܐ. ܒܘܡܪܝܐ، ܐܢ ܝܣܪܬ ܠܗ ܓܘ ܦܓܐ ܕܚܡܪܐ ܟܠܗ ܚܨܐ ܒܬ ܦܬܠܝ ܠܗ ܩܬܗ. ܐܝܕܐ ܚܙܝ ܝܡܝ، 30 ܫܢ̈ܐ ܝܘܢ ܣܦܝܪܐ، ܠܐ ܝܘܢ ܓܒܝܪܐ. ܐܝܬܐ ܐܕܝܐ ܟܐ ܒܥܝܐ ܚܕܐ ܢܘܟܪܝܬܐ ܥܒܕܐ ܠܗ ܛܘܦܪܐ ܘܝܣܪܐ ܠܗ ܠܒܪܝ. ܝܡܐ ܐܡܝܪܗ: ܐܝ ܠܐ، ܗܝ ܪܒܝ ܕܒܢܬܐ ܡܘ، ܟܡܐ ܚܠܝܬܐ ܝܠܗ، ܣܦܘ̈ܬܗ ܗܪ ܚܫܒܬ ܛܪܦܐ ܕܦܝܟܚܐ، ܟܘܣܗ ܐܝܟ ܒܕܪܐ ܕܕܗܒܐ. ܒܣܟ ܝܡܝ، ܦܪܘܩ ܡܢ ܕܐܢܝ ܚܒܪ̈ܢܐ، ܐܢܐ ܠܐ ܓܘܪܢ. ܐܢ ܓܒܝܪܝ ܙܐ ܡܢ ܕܐܢܝ ܙܪܕܐ ܡܪܕܐ ܓܘ ܒܝܬܢ ܠܐ ܝܣܪܢ. ܐܢܐ ܛܥܘܝܐ ܝܘܢ ܒܬܪ ܚܠܝܬܝ، ܒܬܪ ܕܗܝ ܕܟܐ ܒܥܝܐ ܠܗ ܓܢܝ. ܡܢܝ ܝܠܗ ܚܠܝܬܘܟ، ܐܝ ܕܟܐ ܒܥܝܐ ܠܗ ܓܢܘܟ؟ ܬܐ ܐܙܠܚ ܛܥܘܚ ܒܬܪܗ ܡܫܟܚܚ ܠܗ ܩܬܘܟ. ܚܠܝܬܝ ܝܠܗ ܚܠܝܬܐ ܕܟܠܗ ܚܡܬ̈ܐ، ܡܟܣܝܪܝܢܣ ܝܠܗ ܓܘ ܝܡܬ̈ܐ. ܐܗܐ ܐܡܝܪܗ ܠܗ ܐܒܝܩܢ ܒܝܬ ܩܠܝܬܐ. ܗܡ ܚܠܝܬܐ ܝܠܗ ܗܡ ܡܠܘܚܬܐ، ܚܡܘܪܢܝܬܐ ܝܠܗ ܘܟܘܡܢܝܬܐ، ܪܡܬܐ ܝܠܗ ܐܝܟ ܪܘܡܝܬܐ، ܪܚܫܗ ܝܠܗ ܐܝܟ ܪܚܫܐ ܕܝܘܫܬܐ. ܗܕܟܐ ܝܠܗ ܚܠܝܬܝ ܓܘ ܚܡܬ̈ܐ. ܚܠܝܬܝ ܥܝܢܘܗ ܟܚܠܢܐ ܝܢܐ، ܓܒܝܢܘܗ ܕܒܘܩܐ، ܨܘܨܝܬܘܗ ܐܝܟ ܙܘܓܐ ܕܚܘܘ̈ܐ ܟܘܡܐ، ܦܘܪܬܠܐ ܕܪܝܐ ܠܨܕܪܗ. ܠܐ ܩܫܕܪ ܐܢܫܐ ܕܪܐ ܐܝܕܐ ܥܠ ܨܕܪܢܘܗ. ܚܨܗ ܢܩܝܕܐ ܝܠܗ، ܐܝܕܐ ܐܩܠܘܗ ܙܥܘܪ̈ܐ، ܫܩܢܘܗ ܒܨܪܢܐ، ܠܫܢܘܗ ܚܠܝܐ ܝܠܗ ܘܒܣܝܡܐ. ܣܦܘ̈ܬܘܗ ܐܝܟ ܛܘܒܐ ܕܐܝܣܩܝܬ̈ܐ ܕܕܗܒܐ ܣܡܘܩܐ، ܚܪܙܝܬ̈ܐ ܕܟܝܟܘܗ ܐܝܟ ܬܡܐ ܚܘܪܐ ܕܘܢܐ ܪܝܝ ܒܡܪܓܐ. ܡܪܕܘܬܘܗ ܡܪܕܘܬܐ ܕܐܒܗܝ، ܠܫܢܘܗ ܠܫܢܐ ܕܒܒܝ، ܠܥܙܘܗ ܠܥܙܐ ܚܠܝܐ ܕܝܡܝ. ܚܙܝܢܘܗ ܗܪ ܠܐ ܫܠܝ. ܐܗܐ ܝܠܗ ܐܝ ܕܟܐ ܒܥܝܐ ܠܗ ܓܢܝ. ܒܬܘܠܬܐ، ܚܠܝܬܐ، ܒܢܝ̈ ܡܬܝ، ܒܢܝ̈ ܐܘܡܬܝ، ܒܘܫ ܣܘܓܘܠ ܝܠܗ ܩܬܝ ܡܢ ܟܠܗ ܒܢܬ̈ܐ، ܡܢ ܟܠܗ ܙܪܕܐ، ܡܢ ܟܠܗ ܢܘܟܪܝܐ، ܥܬܝܪ̈ܐ ܘܒܢܬ̈ܐ ܕܡܣܝܘܝܐ، ܒܢܬ̈ܐ ܕܡܣܬܝܪ̈ܐ. ܐܦܢ ܕܗܘܝܐ ܡܣܟܢܬܐ ܐܘ ܥܬܝܪܬܐ، ܐܢ ܗܘܝܐ ܡܪܐ ܕܩܪܝܬܐ، ܝܢ ܒܡܓܣܬܐ ܟܪܡܢܐ ܥܐܕܐ، ܡܢ ܕܗܝ ܕܩܕ ܝܠܗ ܐܬܘܪܝܬܐ، ܐܝ ܒܬ ܗܘܝܐ ܡܪܐ ܥܠ ܕܐܗܐ ܒܝܬܐ. ܫܡܥ ܠܟܝ ܡܢܝ ܝܐ ܚܠܝܬܐ ܕܒܒܝ، ܐܗܐ ܝܠܗ ܐܝ ܕܟܐ ܒܥܝܐ ܠܗ ܓܢܝ، ܐܗܐ ܝܠܗ ܚܠܝܬܝ. ܡܢ ܕܐܢܝ ܟܬܝܒ̈ܬܐ ܐܝܬ ܠܝ ܪܒܐ، ܐܕܝ ܒܢܕܢ̈ܐ ܕܚܪܝܐ ܟܬܝܒܐ ܝܘܢ ܘܒܟܬܒܐ ܝܘܢ ܡܘܫܚܬ̈ܐ ܫܪܝܐ، ܚܕܟܡܐ ܡܢܝܗܝ ܐܝܬ ܠܗܘܢ ܩܦܝܬܐ، ܚܕܟܡܐ ܐܝܬ ܠܗܘܢ ܟܝܘܠܐ، ܚܕܟܡܐ ܠܝܬ ܠܗܘܢ ܟܝܘܠܐ، ܐܝܢܐ ܐܝܬ ܠܗܘܢ ܚܕ ܡܥܢܝܐ، ܚܕ ܣܘܟܠܐ ܩܐ ܓܢܝܗܝ. ܥܠ ܕܐܗܐ ܡܢܕܝ ܝܘܢ ܟܬܝܒܐ.